नमस्कार बीएसटी एक्सीलेंट रे स्वागत। आज आम जाना संवाद कंपटीशन तरफ नुआ अपडेट आसी जाइए। कौन नुआ अपडेट अच्छी वीडियो रे जानिबा। आ पूर्व आम वीडियो करुथिले संवाद कंपटीशन रे केमिति रजिस्ट्रेशन करिवे, केउ श्रेणी पिला केउ थरे रजिस्ट्रेशन करिवे, आ केते टंका मिलिबो फर्स्ट सेकंड थर्ड सब किछि जानिथिले पूर्व वीडियो रे। जदि आपण से वीडियो देखि नंती हमर वीडियो रे डिस्क्रिप्शन रे लिंक अछि, जानतु देखंतु एवं पूरा संवाद कंपटीशन रे पार्टिसिपेट करंतु केमिति रजिस्ट्रेशन करिवे ऑनलाइन रे। आज आम जानिबा केउठी एग्जाम हेबो, केबे एग्जाम हेबो, आपणक विषय कौन रहिबो, आ केते घंटा एग्जाम सेंटर रे केते घंटा एग्जाम देबाकू हेबो ए वीडियो रे जानिबा। चलंतु देरी न करिकी आरंभ करिबा। देखंतु राज्य स्तरीय वार्षिक प्रतियोगिता 2024। देखंतु चित्रांकन और हस्ताक्षर और भाषा ज्ञान प्रबंध डेट केबे अछि 15 सेप्टेम्बर 2024 रविवार सकाळ 10टा। स्थान ओडिशार समस्त ब्लॉक पौरांचल और विज्ञापित अंचल परिषदर सदर महमुखारे हेबो। और जोन स्तरीय वितर्क और सारेगामा प्रतियोगिता केबे हेबो 22 सेप्टेम्बर 2024 रविवार सकाळ 10टा। स्थान भुवनेश्वर, कटक, जाजपुर, अनुगुड़, बालेश्वर, राउरकेला, संबलपुर, बरहमपुर और जयपुर ए सबु रे हेबो कौन वितर्क और सारेगामा प्रतियोगिता ए सबु ब्लॉक रे हेबो स्थान रे हेबो। देखंतु फास्ट कौन अछि चित्र अंकन प्रतियोगिता। देखंतु कौन सब अछि ना प्रथम रु पंचम श्रेणी छात्र छात्री पाई प्रतियोगितार समय सीमा 1 घंटा रहिबो। चित्रर विषय वस्तु प्रतियोगितार आधा घंटा पूर्व जनाई दिया जिवो। देखो जो माने ड्राइंग करेंगे प्रथम रु पंचम श्रेणी पिला तांकर 1 घंटा रहिबा समय सीमा, तांकर विषय वस्तु तांको परीक्षार आधा घंटा पूर्व तांको कुहा जिवो। तापर देखो संवाद और आम ओडिशा तरफ प्रतियोगिता मानक ड्राइंग सीट जोगाई दिया जिवो। और प्रतियोगिता माने रंग, तुड़ी, कलम, पेंसिल इत्यादि सांगरे आनी परीक्षा केंद्र को आसीबे। संवाद तरफ केवल आपण को परीक्षार ड्राइंग सीट मिलिबो। आउ आपण जो परीक्षा देवे छात्र छात्री सांगरे रंग, तुड़ी, कलम, पेंसिल इत्यादि सांगरे आनिबे परीक्षा केंद्र को आसीबे। और परीक्षा सरिला परे परे परीक्षा केंद्र रे ही मूल्यांकन करा जिवो। कृति प्रतियोगिता को पुरस्कार प्रदान करा जिवो। बहुत भलो परीक्षा सरिबा मात्र रे ही आपणक प्रथम, द्वितीय, तृतीय स्थान अधिकार करिथिया पिलांकु पुरस्कार बंटा जिवो। बहुत बढ़िया अछि। आउ प्रतियोगिता माने आउ थरे चित्र आंकिबाकू राज्य स्तरीय जीवाकू पड़िबो नाही, सेठी आपण केवल पुरस्कार पाइबे। बहुत बढ़िया। सेकेंड कौन अच्छी हस्ताक्षर प्रतियोगिता 6ष्ठ श्रेणी रु 8म श्रेणी छात्र छात्री पाई प्रतियोगिता समय सीमा कहवा केते 30 मिनिट। ड्राइंग रे केते रहिला ड्राइंग रे 1 घंटा आउ हस्ताक्षर केते 30 मिनिट रहिबो। आउ संवाद आम ओडिशा तरफ प्रतियोगिता मानकू हस्ताक्षर खाता जोगाई दिया जिवो। आपण खाली सांगरे पेन नहीं कि जिवे आउ किछि नुए। आउ आधा घंटा आपण को सेठी टाइम देबाकू हेबो। आपण को खाता सेठी संवाद तरफ मिलिबो। परीक्षा सरिला परे ही आपण को फर्स्ट सेकंड थर्ड आपण को प्रतियोगिता सेठी ही दिया जिवो। आउ थरे आपण को राज्य स्तर रे देबाकू पड़िबो नाही। थर्ड रे कौन अच्छी भाषा ज्ञान और प्रबंध प्रतियोगिता 9म और 10म श्रेणी छात्र छात्री पाई प्रतियोगितार बयस सीमा 1 घंटा रहिबो। एही प्रतियोगिता पाई संवाद आम ओडिशा पक्षरु परीक्षा खाता जोगाई दिया जिवो। प्रतियोगी सांगरे कलम नहीं परीक्षा केंद्र को आसीबे। एरा कौन भाषा ज्ञान और प्रबंध रे कौन अच्छी ना परीक्षा खाता संवाद तरफ मिलिबो। आ आपण सांगरे कलम नहीं कि जिवे। परीक्षा सरिला परे ही परीक्षा केंद्र रे मूल्यांकन करा जिवो। आ कृति प्रतियोगी को पुरस्कार प्रदान करा जिवो। प्रथम, द्वितीय, तृतीय जे प्रथम हेबे 10,000, तृतीय जे हेबे 7,500 आ तृतीय जे हेबे 5,000 आपण को दिया जिवो। एटा राज्य स्तर रे जिवो। आउ थरे लेकिन आपण को परीक्षा लिखिया आउ थरे आपण को हस्ताक्षर लिखिया पड़िबो नाही। 4 रे कौन अच्छी वितर्क प्रतियोगिता महाविद्यालय और विश्वविद्यालय छात्र छात्री पाई एही प्रतियोगिता 2टी पर्याय रे हेबो। माने ए परीक्षा 2टी पर्याय रे हेबो। प्रथम पर्याय जोन स्तरीय, चूड़ांत पर्याय हेबो राज्य स्तरीय।
ତା ପ୍ରତିଯୋଗିତା ଓଡ଼ିଆ ଭାଷାରେ ହେବ। ଆଉ ପ୍ରତିଯୋଗିତାର 1 ଘଣ୍ଟା ପୂର୍ବରୁ ବିତର୍କର ବିଷୟବସ୍ତୁ ଜଣାଇ ଦିଆଯିବ। ଯେଉଁ ଆମର କମେଣ୍ଟସ୍ ଆମେ କରିଥିଲେ କି ଆପଣଙ୍କ ବିତର୍କର ପ୍ରତିଯୋଗିତାର ବିଷୟ କ'ଣ ରହିବ, ତ ଶୁଣନ୍ତୁ, ଆପଣଙ୍କୁ 1 ଘଣ୍ଟା ପୂର୍ବରୁ ଆପଣଙ୍କର ବିତର୍କ ପ୍ରତିଯୋଗିତାର ବିଷୟବସ୍ତୁ ଜଣାଇ ଦିଆଯିବ। ପ୍ରଥମ ପର୍ଯ୍ୟାୟର ପ୍ରଥମ, ଦ୍ୱିତୀୟ, ତୃତୀୟ ସ୍ଥାନ ଅଧିକାର କରୁଥିବା କୃତି ପ୍ରତିଯୋଗିତାମାନଙ୍କୁ ନେଇ ଭୁବନେଶ୍ୱରରେ ରାଜ୍ୟସ୍ତରୀୟ ପ୍ରତିଯୋଗିତା ଅନୁଷ୍ଠିତ ହେବ। ଯେଉଁମାନେ ଆମର ଜୋନ୍ ସ୍ତରରେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ହେଇଥିବେ ବିତର୍କ ପ୍ରତିଯୋଗିତାରେ, ତାଙ୍କୁ ଆମର ରାଜ୍ୟସ୍ତରୀୟକୁ ନିଆଯିବ। ସେଠି ଆପଣଙ୍କର ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ର ସେଠି ଆଉଥରେ ହେବ କମ୍ପିଟିସନ୍। ସେଠି ଯିଏ ଜିତିବେ ସେଠି ଆପଣଙ୍କୁ ମିଳିବ ପ୍ରଥମ, ଦ୍ୱିତୀୟ, ତୃତୀୟ ଅଧିକାର ସ୍ଥାନ କରିଥିବା ପଇସା। ତାର ହେଲା ସାରେଗାମା ପ୍ରତିଯୋଗିତା। ସେମ୍ ଅଛି ମହାବିଦ୍ୟାଳୟ ଓ ବିଶ୍ୱବିଦ୍ୟାଳୟ ଛାତ୍ରଛାତ୍ରୀଙ୍କ ପାଇଁ। ଏହି ପ୍ରତିଯୋଗିତା 2ଟି ପର୍ଯ୍ୟାୟରେ ହେବ। ପ୍ରଥମ ଜୋନ୍ ସ୍ତରୀୟ, ସେକେଣ୍ଡ ହେବ ରାଜ୍ୟସ୍ତରୀୟ। ସେମ୍ ରହିଛି। ଏଠି ଦେଖନ୍ତୁ, ଓଡ଼ିଆ ଭାଷାରେ ହେବ। ପ୍ରତିଯୋଗିତାମାନେ କେବଳ ଓଡ଼ିଆ ବା ହିନ୍ଦୀ ଭାଷାରେ ଲଘୁ ସଙ୍ଗୀତ, ଭଜନ, ଆଧୁନିକ ଗାଇ ପାରିବେ। ଏଇଟା କ'ଣ ଅଛି? ସାରେଗାମା ପ୍ରତିଯୋଗିତା। ଓଡ଼ିଆ ଓ ହିନ୍ଦୀ ଭାଷାରେ ଭଜନ, ଆଧୁନିକ ଗାଇ ପାରିବେ। ଅଶ୍ଳୀଳ ଓ ଦୁଇ ଅର୍ଥବୋଧକ ସଙ୍ଗୀତ ପରିବେଷଣ କରାଯାଇପାରିବ ନାହିଁ। ସମ୍ବାଦ ପକ୍ଷରୁ ବାଦ୍ୟଯନ୍ତ୍ରର ସହଯୋଗିତା ଯୋଗାଇ ଦିଆଯିବ। ପ୍ରଥମ ପର୍ଯ୍ୟାୟର ପ୍ରଥମ, ଦ୍ୱିତୀୟ, ତୃତୀୟ ସ୍ଥାନ ଅଧିକାର କରିଥିବା କୃତି ପ୍ରତିଯୋଗିତାମାନଙ୍କୁ ନେଇ ଭୁବନେଶ୍ୱରରେ ଚୂଡ଼ାନ୍ତ ପର୍ଯ୍ୟାୟ ପ୍ରତିଯୋଗିତା ଅନୁଷ୍ଠିତ ହେବ। ସେମ୍ ରହିଛି କ'ଣ ଆମର ନା ବିତର୍କ ପ୍ରତିଯୋଗିତା ଆଉ ସାରେଗାମା ପ୍ରତିଯୋଗିତା। ଏଇ ଦୁଇଟା ଏକ୍ଜାମ୍ ଆମର ହେବ ଜୋନ୍ ସ୍ତରୀୟ ଆଉ ହେଲା ରାଜ୍ୟସ୍ତରୀୟ, ଦୁଇଟାରେ ପରୀକ୍ଷା ହେବ। ତାପରେ ଦେଖନ୍ତୁ ଏଠି କ'ଣ ଦେଇଛି, ଯେଉଁମାନେ ବି ପ୍ରତ୍ୟେକ ପ୍ରତିଯୋଗିତା ପାଇଁ ଅନଲାଇନ୍ ରେଜିଷ୍ଟ୍ରେସନ୍ ବ୍ୟବସ୍ଥା କରାଯାଇଛି। ଆଗ୍ରହୀ ଛାତ୍ରଛାତ୍ରୀ ମୋବାଇଲରେ ଏହି ୱେବସାଇଟ୍ରେ ଯାଇକି ପ୍ରତିଯୋଗିତା ଭାଗ ନେବାକୁ ଚାହୁଁଛନ୍ତି, ସେଥିପାଇଁ ରେଜିଷ୍ଟ୍ରେସନ୍ କରାଇପାରିବେ। ରେଜିଷ୍ଟ୍ରେସନ୍ ଫର୍ମ ପ୍ରତ୍ୟେକ ବକ୍ସକୁ ପୂରଣ କରି ସବମିଟ୍ କରିବେ। ଆମେ ଏହା ପୂର୍ବରୁ ଭିଡ଼ିଓ କରିଛନ୍ତି। ଯଦି ଆପଣ ଜାଣିନାହାନ୍ତି କେମିତି କମ୍ପିଟିସନରେ ସବମିଟ୍ କରିବେ, ତ ଆମ ଭିଡ଼ିଓ ଡିସ୍କ୍ରିପ୍ସନ୍ ଲିଙ୍କ୍ ଅଛି, ଯାଇକି ଦେଖନ୍ତୁ ଭିଡ଼ିଓ। ଦେଖନ୍ତୁ, ବୈଷୟିକ କାରଣରୁ ଅନଲାଇନ୍ରେ ଭାଗ ନେଇ ପାରୁନଥିବା ଛାତ୍ରଛାତ୍ରୀମାନେ ମଧ୍ୟ ଏହି ପ୍ରତିଯୋଗିତାରେ ସାମିଲ ହୋଇପାରିବେ। ବିଜ୍ଞାପନ ପ୍ରକାଶିତ କୁପନ୍ଟିକୁ କାଟି ପୂରଣ କରି ନିଜ ଅଞ୍ଚଳର ସମ୍ବାଦର ବ୍ଲକ କିମ୍ବା ଜିଲ୍ଲା ପ୍ରତିନିଧିଙ୍କ ପାଖରେ ପଠାନ୍ତୁ। ଯେଉଁମାନଙ୍କ ବି ଏରିଆରେ ଅନଲାଇନ୍ ସୁବିଧା ନାହିଁ, ସେଠି ଆପଣ ଚାହିଁଲେ ଆପଣଙ୍କ ଏରିଆକୁ ଯାଇଥିବ ସମ୍ବାଦର ନ୍ୟୁଜ୍ ପେପର, ସେଠି ଆପଣ ଦେଖିବାକୁ ପାଉଥିବେ ଏମିତି ଥିବ କୁପନ୍ ଲେଖାଯାଇଥିବ ସମ୍ବାଦ, ଆବେଦନ ପତ୍ର ଲେଖାଯିବ, ନାମ, ଶ୍ରେଣୀ, ସ୍କୁଲର ନାମ, ଘରର ସମ୍ପୂର୍ଣ୍ଣ ଠିକଣା, ଟେଲିଫୋନ୍ ନମ୍ବର। ମୁଁ ନିମ୍ନଲିଖିତ ବିଭାଗରେ ଅଂଶଗ୍ରହଣ କରିବାକୁ ଆଗ୍ରହୀ, ଯେକୌଣସି ଗୋଟିକରେ ଠିକ୍ ଚିହ୍ନ ଦିଅନ୍ତୁ। ଦେଖନ୍ତୁ, ଚିତ୍ରାଙ୍କନ, ହସ୍ତାକ୍ଷର, ଭାଷା ଜ୍ଞାନ, ପ୍ରବନ୍ଧ, ବିତର୍କ ଆଉ ସାରେଗାମା। ଆପଣ ଯେଉଁଟା ହେଲେ ଗୋଟେ ଠିକ୍ ମାରନ୍ତୁ। ତାପରେ ଏଠି ପ୍ରଧାନ ଶିକ୍ଷକଙ୍କ ଯେଉଁ ସ୍ୱାକ୍ଷର, ଆବେଦନ ସ୍ୱାକ୍ଷର ଏଠି ଦେବା ପରେ ଏଠି ହେଲା ପ୍ରବେଶ ପତ୍ର। এটা ହେଉଛି ନାମ, ଶ୍ରେଣୀ, ସ୍କୁଲର ନାମ, ଆବେଦନକାରୀଙ୍କ ସ୍ୱାକ୍ଷର। ଏଟା କାର୍ଯ୍ୟାଳୟ ବ୍ୟବହାର ପାଇଁ, ଏଟା ତୁମମାନଙ୍କ ପାଇଁ ନାହିଁ। ଆକୁ ଆପଣ କେଉଁଠି ଦେବେ ନା ଆମ ଓଡ଼ିଶା ସମ୍ବାଦ ପ୍ରତିନିଧିଙ୍କ ସ୍ୱାକ୍ଷର ଏହି ଫର୍ମଟି ପୂରଣ କରନ୍ତୁ ଓ ଆପଣଙ୍କ ବ୍ଲକ, ଜିଲ୍ଲା ପ୍ରତିନିଧିଙ୍କ ପାଖକୁ ପଠାନ୍ତୁ। ଚିତ୍ରାଙ୍କନ, ହସ୍ତାକ୍ଷର, ଭାଷା ଜ୍ଞାନ ଓ ପ୍ରବନ୍ଧ ପ୍ରତିଯୋଗିତା ପାଇଁ ଫର୍ମ ପହଞ୍ଚିବାର ଶେଷ ତାରିଖ କେବେ ଅଛି? 13 ସେପ୍ଟେମ୍ବର 2024। ବିତର୍କ ଓ ସାରେଗାମାର ପ୍ରତିଯୋଗିତା ଫର୍ମ ପାଇଁ ପହଞ୍ଚିବାର ଶେଷ ତାରିଖ 20 ସେପ୍ଟେମ୍ବର 2024। ଦେଖନ୍ତୁ, 13 ତାରିଖ ଆଉ ହେଲା 20 ତାରିଖ ହେଲା ଲାଷ୍ଟ ଡେଟ୍। ଯେହେତୁ ଆପଣ ସମୟ ବହୁତ ଗଲାଣି, ତ ଡେରି ନ କରିକି ଜଲ୍ଦି ଯାଆନ୍ତୁ। ଯଦି ଆପଣଙ୍କ ଫ୍ୟାସିଲିଟି ଅଛି ଅନଲାଇନ୍ରେ, ତାହେଲେ ଅନଲାଇନ୍ରେ କରନ୍ତୁ। ଯଦି ଆପଣ ଅନଲାଇନ୍ କରିପାରୁନାହାନ୍ତି, ତ ଅଫଲାଇନ୍ ବି ସୁବିଧା ଅଛି, ଯାଇକି କରନ୍ତୁ। ଏହି ଫର୍ମଟି କେମିତି ପାଇବେ? ତ ଆପଣଙ୍କ ଏରିଆରେ ନ୍ୟୁଜ୍ ପେପର ଦେଖନ୍ତୁ ଆସିଥିବ, ନ ଆସିଥିବ ତ ଆପଣ ଚାହିଁଲେ ଏଠି ଅନଲାଇନ୍ରେ ବି ବାହାର କରିପାରିବେ। ଦେଖନ୍ତୁ, ଏଠି ସର୍ଚ୍ଚ କରିବେ ସମ୍ବାଦ, ଏଠି ସର୍ଚ୍ଚ କରିବେ କ୍ରୋମରେ ଯାଇକି ସର୍ଚ୍ଚ କରିବେ ସମ୍ବାଦ ଇ ପେପର।
ଇ ପେପର ସର୍ଚ୍ଚ କଲା ପରେ ଆସିବ, ଏଠି ଲେଖା ହେଇଯିବ ସମ୍ବାଦ ପେପର, ଏଠି କ୍ଲିକ୍ କରିବେ। ତାପରେ ସ୍କ୍ରଲ୍ କରିକି ତଳକୁ ଆସିବେ। ଦେଖନ୍ତୁ ଏଠାରେ କଟକର ଅଛି। ଆପଣ ଯେଉଁ ବି ଡିଷ୍ଟ୍ରିକ୍ଟରେ ଅଛନ୍ତି ସେ ଡିଷ୍ଟ୍ରିକ୍ଟର ଯାଇକି ଓପନ୍ କରିବେ। ଏଇଟା ଯାଜପୁର ଅଛି ତ ଯାଜପୁରକୁ କ୍ଲିକ୍ କରିବେ। ଦେଖନ୍ତୁ ଆସିଗଲା, ଆକୁ କ୍ଲିକ୍ କରିବେ। ଦେଖନ୍ତୁ ଆକୁ ମାନେ ସେଭ୍ କରିକି ଆପଣ ପ୍ରିଣ୍ଟ ବାହାର କରିକି ଆକୁ ମାନେ କଟ୍ କରିକି ଲେଖିକି ଆପଣ ଦେଇପାରିବେ। ଭିଡ଼ିଓଟା ବହୁତ ଇନଫର୍ମେଟିଭ୍ ଅଛି।